າະ ມື້ນີ້ກໍອາເລັກຈະມາແກງໜໍ່ໄມ້ເນາະ ກັບແຟນເນາະ ສອງຄົນທຸກຄົນ. ກໍຝາກກົດໄລກົດຕິດຕາມອາເລັກດ້ວຍນະຄັບທຸກຄົນ. ໄປລ້າງຜັກກັນເລີຍທຸກຄົນ. ຂັ້ນຕອນແລກ ອາເລັກກໍຈະມາລ້າງຜັກທຸກຄົນ ຜັກອີ່ຕູດກັບຜັກຂະແຍງນັ້ນເອງນະທຸກຄົນ. ລ້າງໃຫ້ມັນສະອາດໆເນາະທຸກຄົນ. ອາເລັກກໍຈະມາເດັດເອົາສ່ວນທີ່ແບບມັນງາມໆ ສ່ວນໃນທີ່ແບບມັນແຂງ ອາເລັກກໍຈະເອົາຖິ້ມເນາະ. ລ້າງຈົນກວ່າຈະສະອາດເນາະທຸກຄົນ. ລ້າງຖ້າແຟນມາຈາກຕະຫຼາດນັ້ນເອງເນາະ. ອາເລັກກໍຈະມາເດັດຜັກອີ່ຕູດເນາະທຸກຄົນ. ຂັ້ນຕອນທີສອງ ອາເລັກກໍຈະມາລ້າງເຫັດປູໜູນັ້ນເອງ. ແກະທ້ອງກໍຍາກ ຍາກ ຍາກເນາະ. ອາເລັກກໍຫິ້ວເຂົ້າແລ້ວ ເອົາມີດເນາະ ເອົາມີດມາແກະອອກສ່ວນທີ່ແບບມັນແຂງເນາະ ເອົາຕົວອ່ອນໆເນາະທຸກຄົນ. ເຫັດຫູໜູກໍງາມໆ ທຸກຄົນ ຊື້ມາລາຄາ 20 ບາດນັ້ນເອງເນາະທຸກຄົນ. ເຮັດກິນເນາະ ດົນໆເທື່ອໜຶ່ງເຮັດກິນແກງໜໍ່ໄມ້ເນາະ. ຂັ້ນຕອນທີສາມ ເຮັດກິນໜໍ່ໄມ້. ແຟນອາເລັກກໍມາແຕ່ຕະຫຼາດເນາະທຸກຄົນ ມາປອກໜໍ່ໄມ້ນັ້ນເອງເນາະ. ຈັກໜໍ່ໄມ້ຫຍັງທຸກຄົນ ເຂົາບອກວ່າໜໍ່ໄມ້ຕົ້ມ ຊື້ມາສອງໜໍ່ ໃນລາຄາ 60 ບາດນັ້ນເອງເນາະ. ອາເລັກກໍເອົາໝໍ້ຊິມາຕົ້ມນ້ຳເນາະ ເພື່ອໃຫ້ນ້ຳມັນເດືອດເນາະທຸກຄົນ. ກໍຈະເປີດນ້ຳເອົາເນາະ. ເຕັມແລ້ວອະ. ຂັ້ນຕອນຕໍ່ໄປ ອາເລັກກໍຈະມາລ້າງແກະຍານາງ ເຄືອຍານາງ ສີກອອກງາມັນ ເພື່ອຕຽມເອົາຊິຕຳ ເອົາທີ່ໃບເນາະ ພິກນັ້ນເອງ. ເອົາທີ່ໃບແຕ່ຕົວອ່ອນໆ ຕົວແຂງໆ ອາເລັກກໍສີກອອກ ສີກອອກ ສີກອອກເລີຍເນາະທຸກຄົນ ເພື່ອວ່າຊິຕຳກັບເຂົ້າເບືອນັ້ນເອງເນາະ ຕຳກັບພິກນັ້ນເອງເນາະ. ອາເລັກກໍເລັກມື ເລັກມື ເພາະວ່າຢາກເຂົ້ານັ້ນເອງເນາະ. ຂັ້ນຕອນທີຫ້າ ສາວນ້ອຍກະຜ່າໜໍ່ໄມ້ເນາະທຸກຄົນ ຜ່າໃຫ້ຊິເລັກໆ ເລັກໆເນາະທຸກຄົນ. ໃກ້ແລ້ວ ໃກ້ຊິໄດ້ກິນແລ້ວທຸກຄົນ. ເອົາເນາະ. ຂັ້ນຕອນທີຫົກ ອາເລັກກໍຈະມາລ້າງເນື້ອໝູເນາະ, ເນື້ອໝູທີ່ປະສົມກັບໜໍ່ໄມ້ເນາະ, ແກງໃສ່ໜໍ່ໄມ້ນັ້ນເອງເນາະ. ຄົນລ້າງ ລ້າງໃຫ້ມັນສະອາດເນາະທຸກຄົນ. ແລ້ວສາວນ້ອຍກໍຈະມາຕັດໃຫ້ເປັນຊິ້ນເປັນຊິ້ນເລັກໆນັ້ນເອງເນາະ ເພື່ອຊິຕົ້ມກັບໜໍ່ໄມ້ນັ້ນເອງເນາະທຸກຄົນ. ຂັ້ນຕອນຕໍ່ໄປກະຈະມາຕົ້ມ ນີ້ຄົນເຮັດກິນ ເພື່ອບໍ່ໃຫ້ມັນຂົມເນາະ ແລ້ວກະຊິແກງເລີຍເນາະທຸກຄົນ. ເບິ່ງຊີ້ນໜໍ່ໄມ້ກະງາມໆເນາະ. ຂັ້ນຕອນຕໍ່ໄປ ອາເລັກກະຈະມາຕຳເນາະ ເຂົ້າເບືອກັບເຄືອຍານາງເນາະທຸກຄົນ ແລ້ວກະພິກເນາະ. ອາເລັກກະເມື່ອຍແດ່ເນາະ ຕຳເຂົ້າເບືອກັບເຄືອຍານາງເນາະທຸກຄົນ ເພື່ອວ່າມັນຊິແຕກ ມັນບໍ່ແມ່ນງ່າຍເລີຍທຸກຄົນ. ແຕ່ອາເລັກກະຢາກກິນເນາະ ຕຳໄປເລື້ອຍໆເນາະທຸກຄົນ ໃຫ້ມັນແຫຼກ ໃຫ້ມັນໝຸ່ນເນາະທຸກຄົນ. ເອີຍ ມາເບິ່ງເດີ້ ຮະ ນີ້ຂັ້ນຕອນສຸດທ້າຍກະຊິໄດ້ກິນແລ້ວທຸກຄົນ. ເບິ່ງສອງຄົນເຮັດກິນເນາະ ເອື້ອຍຢູ່ໃນໂຮງງານນັ້ນແຫຼະ ເຮັດກິນນຳກັນ. ແລ້ວສຸດທ້າຍກໍຝາກກົດໄລກົດຕິດຕາມອາເລັກດ້ວຍນະຄັບທຸກຄົນ. ໜໍ່ໄມ້ກໍເປັນຕາກິນເລີຍທຸກຄົນ.